ຄືເຮົາຢູ່ດ້ວຍຄວາມສະໜຸກສະບາຍ ສະໄໝກ່ອນດ້ວຍຄວາມສະຫງົບລົມເຢັນ, ແຕ່ຊຸມື້ນີ້ເຮົາຢູ່ແບບສະບາຍແຕ່ຍັງບໍ່ສະໜຸກ. ມີໄຟຟ້າໃຊ້ ມີໂທລະສັບໃຊ້ ມີທີວີເບິ່ງ ສະໜຸກຢູ່ ສະໜຸກເບິ່ງ ສະໜຸກເບິ່ງ ສະໜຸກໃຊ້ ມັນບໍ່ສະບາຍຕອນເຂົາມາເກັບເງິນນີ້ເນາະ. ເອົາອີ່ຫຼີ ເກັບເງິນຄ່າໄຟ ຕາຍຄູ່ບາດນີ້. ເຂົາຕ້ອງໄປຫາເງິນຮັບຈ້າງນະ ພໍ່ແມ່ບ້ານ ພໍ່ບ້ານອອກນອກບ້ານ ໂດໄປຫາເງິນຫາທອງ ລູກເຕົ້າສະໜຸກໃຊ້ບາດນີ້ ພໍ່ແມ່ຫາເງິນຫາທອງ ນີ້ຄືມັນບໍ່ສະບາຍ. ສະໄໝກ່ອນເຮົາມັນທັງສະໜຸກທັງສະບາຍເດ້. ສະໄໝກ່ອນເຮົາ ພໍ່ແມ່ເຮົາຊິຮູ້ຈັກວ່າສະໜຸກສະບາຍຄືຈັ່ງໃດ. ບັດຊຸມື້ມັນສະໜຸກຢູ່ ແຕ່ບໍ່ສະບາຍ. ເພາະອີ່ຫຍັງ? ເພາະວ່າມັນຂາດສິ່ງທີ່ເຮົາ ສ່ວນເກີນມັນຫຼາຍ. ນ້ຳມັນກໍຊິໝົດຈາກໂລກ. ໄຟຟ້າທີ່ເຮົາໃຊ້ຢູ່ນີ້ກໍບໍ່ແມ່ນໄດ້ເສຍຊັບພະຍາກອນແມ່ນນ້ອຍໆເດ້ນີ້. ສ້າງເຂື່ອນແຕ່ລະເຂື່ອນນີ້ ໝົດປ່າໄປເທົ່າໃດ? ເອົ້າ ໝູ່ເຈົ້າວ່າ ໝົດປ່າໄປເທົ່າໃດ? ໝົດເງິນພາສີອາກອນໄປເທົ່າໃດ? ນີ້ໄຟຟ້ານີ້ ມັນບໍ່ແມ່ນທຳມະດາ ມັນຜົນສະທ້ອນໄປໝົດໃນຂົງເຂດ. ດຽວກໍເກີດແລ້ງ ແລ້ງກໍແລ້ງແຮງໂພດ ໜາວກໍໜາວແຮງໂພດ ຖ້ວມກໍຖ້ວມແຮງໂພດ. ເພາະອີ່ຫຍັງ? ເພາະວ່າປ່າໄມ້ມັນຊິໝົດ. ສະນັ້ນເຮົາເຮັດຈັ່ງໃດ ທຳຈັ່ງໃດ ຊັ້ນເຮົາຊິສູ້ກັບໂລກອັນຮ້ອນລົນນີ້ໄດ້? ມີອັນໃດຊິມາສູ້? ອາວຸດໃດຊິມາສູ້? ຄັນເຮົາບໍ່ອາໄສສິນ ອາໄສທຳ ອາໄສຫຼັກຄຳສອນຂອງພະພຸດທະເຈົ້າເຮົາ ທີ່ເຮົາເຮັດເຮົາທຳຢູ່ນີ້ ມັນຈັ່ງຊິຢູ່ແບບເປັນຜູ້ທີ່ວ່າບໍ່ຮ້ອນລົນ ຢູ່ເຢັນສະບາຍ. ຢູ່ເຮັດຫຍັງບໍ່ໄດ້ກໍຢູ່ກັບໃຈເຮົາ ໃຫ້ໃຈເຮົາມັນເຢັນ ໃຈເຮົາສະບາຍ ກໍພໍດອກ. ໃຄຈະລັກ ໃຄຈະຊັງ ຊ່າງເຂົາເຖີດ ບໍ່? ໃຄຈະຊູ ໃຄຈະເຊີດ ຊ່າງຫົວເຂົາ. ໃຄຈະດຸ ໃຄຈະດ່າ ເຮົາທົນເອົາ. ນີ້ ຕອນທົນເອົານີ້ເດ້ ເຮົາຊິທົນໄດ້ບໍ່? ທົນໄດ້ ຫຼວງພໍ່ວ່າ ຄັນມາຈະເລີນສະຕິແບບນີ້ ຮັບຮອງວ່າໄດ້. ມັນຊິດ່າວ່າຈັ່ງໃດກໍຊ່າງຫົວມັນດອກ. ອາໄສຫຼັກທຳ ທຳມາວຸດນະ. ອາວຸດຄືທຳ ອາວຸດຄືສະຕິ ຄືສຳປະຊັນຍະ ຄືຮູ້ຕົວ. ມັນດ່າມາກໍຍົກມືສ້າງຈັງຫວະໂລດ ຍົກມືສ້າງຈັງຫວະ ຮຽກຮ້ອງຫາສະຕິ. ຄັນເຂົາດ່າມາ ຄັນມັນຄິດວຸ່ນວາຍຫຼາຍ ໄພເສຫຼາຍ ມັນໜັກເກົ້າໜັກຫົວແລ້ວ ຍ່າງເດີນຈົງກົມ ສ້າງສະຕິ ຫາຍ. ນີ້ຄືຢາ. ໂລກເບົາຫວານ ຄືຈັ່ງຫຼວງພໍ່ເຈົ້າຄຸນມາເວົ້າເຊົ້ານີ້ຄືກັນ. ມັນເກີດຈາກຄວາມຄິດເດ້ລະ ໂລກເບົາຫວານ ບໍ່ແມ່ນແນວອື່ນເດ້ ເກີດຈາກຄວາມຄິດ. ຄັນເປັນປົກກະຕິຂອງເຮົາເດ້ ຄິດເຮົາກໍຄິດມີສະຕິ ຄິດມີສຳປະຊັນຍະ ນອນກິນໄດ້ນອນຫຼັບ ລະດັບຮ່າງກາຍເຮົາມັນກໍສົມດຸນ ເຂົາວ່າຮ່າງກາຍທີ່ສົມດຸນ ໂລກໄພໄຂ້ເຈັບມັນກໍບໍ່ມີເດ້. ໂລກເບົາຫວານມັນມາຈາກຄວາມຄິດເນາະ ລາວຍັງເວົ້າໃຫ້ຟັງ ຈາກຄວາມຄິດ ມັນຖືກເດ້ ມັນຖືກຕ້ອງ. ນີ້ ຄັນເຮົາປັບຊີວິດຂອງເຮົາຢູ່ກັບທຳນີ້ ເຮັດຫຍັງທຳຫຍັງມັນຊິເປັນທຳໄປໝົດ ເປັນພະທຳ ທໍສະລຳທຳບໍ ນີ້ ທໍສະລຳທຳ ທຳເອົາ ທຳເອົາ ເຮັດເອົາ ຈະເລີນສະຕິນີ້ແຫຼະ ທຳເອົາ ເຮັດເອົາ. ລູກຫຼານເຮັດລູກຫຼານກໍໄດ້ ພໍ່ແມ່ເຮັດພໍ່ແມ່ກໍໄດ້ ມັນແບ່ງກັນບໍ່ໄດ້ເດ້ ບໍ່ແມ່ນວັດຖຸ. ສະຕິຂອງໃຜຂອງມັນ ເພິ່ນຍັງວ່າຕົວໃຜຕົວມັນ ຮູ້ເອົາໃຜຮູ້ເອົາມັນ ສະຕິນີ້ສ້າງເອົາ ຊັ້ນເດ້. ມັນບໍ່ແມ່ນວັດຖຸ ມັນເປັນນາມະທຳ. ນາມະທຳຄືມັນເຂົ້າໄປຊຳລະຈິດໃຈເຮົາ ເຂົ້າໄປຮູ້ໄປເຫັນເອົາເອງ ຊີ້ນະ. ເພິ່ນຍັງໃຫ້ສ້າງ ໃຫ້ແປງ ໃຫ້ເຮັດ ໃຫ້ທຳເອົາ ແລ້ວເຮົາກໍຊິເປັນຄົນຮູ້ຜູ້ດີ. ລູກຫຼານອອກມາກໍເປັນລູກຫຼານທີ່ດີ. ກາຍເຮົາກໍເປັນກາຍທິບ ອາຫານກໍອາຫານທິບ ສິ່ງທີ່ຫຼໍ່ລ້ຽງເລືອດເຊື້ອໄຂຂອງເຮົາກໍເປັນຂອງທິບ ເປັນຂອງບໍລິສຸດ. ລູກເຕົ້າເຫຼົ່າຫຼານ ເຊື້ອເຜົ່າ ເຜົ່າພັນ ເຜົ່າພົງຂອງເຮົາກໍເປັນຂອງບໍລິສຸດ. ອາຫານແຕ່ລະຢົດທີ່ເຮົາເອົາມາລ້ຽງຊີວິດເຮົານີ້ກໍເປັນອາຫານທິບທີ່ບໍລິສຸດ ໄດ້ມາຈາກພະທຳ ໄດ້ມາຈາກການກະທຳທີ່ຖືກສິນຖືກທຳ. ບໍ່ແມ່ນໄປໂກງເຂົາມາ ມັນໄປຫຼອກລວງເຂົາມາ ຄືຢູ່ໃນສິນກິນໃນທຳ ມັນກໍດີຊັ້ນຕົວະ. ສະບາຍ. ພະເຮົາຄືກັນ ຜູ້ໃດຫາວັດຢູ່ບໍ່ໄດ້ ຜູ້ນັ້ນເບິ່ງອີ່ຫໍ້ອອກໂລດ. ດຽວກໍຜິດກັບໂຍມແດ່ ໂຍມ ເງິນກະຖິນມາ ໄປຂໍເງິນ ເລື່ອງນີ້ລະມັນສຳຄັນນະ ຄືບໍ່ຢູ່ໃນສິນກິນໃນທຳ ມັນຢູ່ໃນກິເລດ ກິນໃນກິເລດມັນກໍຮ້ອນນັ້ນຕົວໃຫຍ່ ຮ້ອນ ບວດມາຫາວັດຢູ່ບໍ່ມີ ເອົາອີ່ຫຼີລະ. ຄັນຜູ້ໄປເຮັດດີທຳດີແດ່ ໂອ້ຍ ເຂົາບໍ່ຢາກໃຫ້ໜີແລ້ວ ຢູ່ໃນສິນກິນໃນທຳ ຢູ່ສະບາຍ ຫາຍຮ້ອນ. ຄັນບໍ່ຢູ່ໃນສິນບໍ່ກິນໃນທຳ ກໍຫາໝ່ອງຢູ່ບໍ່ໄດ້ ຮ້ອນໄປໝົດ. ສະນັ້ນ ຫຼັກສິນຫຼັກທຳທີ່ເຮົາເຮັດເຮົາສ້າງນະ ຮັບປະກັນເລີຍວ່າຄຸ້ມຄອງເຮົາແທ້ໆ. ທຳໂມ ຫະເວ ຣັກຂະຕິ ພຳມະຈາລິງ ທຳນັ້ນແຫຼະຍ່ອມຮັກສາຜູ້ປະພຶດທຳ. ຄັນຜູ້ບໍ່ປະພຶດທຳມັນກໍບໍ່ຮັກສາແລ້ວ. ເນຍ ເພາະບໍ່ມີທາງເຂົ້າໄປຮັກສາ. ຍົກມືຂຶ້ນນີ້ລະຄືການປະພຶດທຳ, ຍົກມືຂຶ້ນຮູ້ ເອົາເຂົ້າຮູ້ ເອົາອອກຮູ້, ເດີນຢູ່ຄວາມແຕ່ກ້າວ ເດີນຢູ່ຄວາມຮູ້ສຶກ, ເດີນຢູ່ຄວາມຮູ້ສຶກ, ບໍ່ແມ່ນເດີນຢູ່ຄວາມຫຼົງ. ບໍ່ແມ່ນເດີນໄປແລ້ວ ເດີນໂຊເຊໂຊຊາຍ ໄປຕຳໄມ້ຕຳຂອນ ຫາວນໍ ຫາວວາກ ຫາວວີກ ຫຼົງແລ້ວນະ. ມີບໍ່ຈັ່ງຊັ້ນເຈົ້າ? ມີບໍ່? ຫຼາຍໂພດບໍ່? ບໍ່ໄດ້ເດ້. ຕຽມຕົວໃໝ່ເດີບັດ ຊົກໃໝ່ ຫ້າມໄປຈັ່ງຊັ້ນ. ເດີນໄປປະຄັບປະຄອງ. ຄົນປະຄັບປະຄອງຄືຄົນມີສະຕິ. ເດີນເຂົ້າໄປ ງ່ວງກໍເດີນ ບໍ່ງ່ວງກໍເດີນ. ຢາກນອນກໍເດີນ ບໍ່ຢາກນອນກໍເດີນ. ເດີນແລ້ວເຮັດໃຫ້ມັນຮູ້. ເດີນຈົງກົມແຂ່ງຄວາມງ່ວງ ສ້າງຈັງຫວະແຂ່ງຄວາມຫຼົງ ຕ້ອງແຂ່ງມັນເຮົາ. ນີ້ຄືນັກຕໍ່ສູ້ ບໍ່ແມ່ນເທິງເດີນຈົງກົມ ເທິງສ້າງຈັງຫວະຄຸຍກັນ. ໂອ້ຍ ເປັນໃດລູກກູເປັນຈັ່ງໃດລະສູ ຫຼານເປັນຈັ່ງໃດລະພຸ້ນນະ. ເວົ້າແຕ່ເລື່ອງບ້ານເລື່ອງຊ່ອງບໍ່ໄດ້ ຍົກຊື່ໆ ເດີນຊື່ໆບໍ່ໄດ້ ຕ້ອງໃຫ້ມັນພ້ອມໄປໝົດ ເຫັນໄປໝົດ. ຍັງຊິເຂົ້າສູ່ຈິດສູ່ໃຈເຮົາ ເຫັນແຈ້ງແຈ້ງປາງຕົວະ. ນີ້ຄືຫຼັກປະຕິບັດຂອງເຮົາ ງ່າຍໆ ບໍ່ຍາກດອກ. ມັນຍາກແຕ່ງ່ວງນອນນະ ແມ່ນບໍ່? ງ່ວງນອນນີ້ຍາກແທ້ໆ ແມ່ນບໍ່? ແຂນນີ້ມັນໜັກ ໂດຍສະເພາະຈັກ 100 ກິໂລເນາະ ຍົກບໍ່ຂຶ້ນ ແມ່ນຈັ່ງຊັ້ນບໍ່? ຄໍນີ້ກໍທັງທີ່ມັນຊິທ່ຽງບໍ່ທ່ຽງໃນຄໍນີ້ກໍໄປ ຈັ່ງພໍ່ໃຫຍ່ໜຶ່ງມາເຮັດວ່າຊີ້ ເອົາ ມືດຫຍັງລະພໍ່ໃຫຍ່ ສ່ອງຫຍັງວ່າຊັ້ນດອກ ສ່ອງຄືສ່ອງເບິ່ງ ໄປຖາມແທ້ໆ ຄົນນອນຫຼັບ ເພິ່ນບໍ່ໄດ້ຍິນ ຜູ້ໄປຖາມກໍຫູໜວກຄືກັນບັດນີ້ ຖາມກັນ ເອົາ ມັນເປັນຈັ່ງໃດກໍຄົນນອນຫຼັບ ເປັນຈັ່ງຊັ້ນ ນີ້ມັນຫຼົງ. ເພາະສະນັ້ນ ການຝຶກສະຕິນີ້ຈະບໍ່ຫຼັບ ສະຕິ ສະຕິ ຕື່ນຢູ່ຕະຫຼອດ ເຫັນຢູ່ຕະຫຼອດເນາະ. ເອົາລະ ກ່າວມາ ໂອ້ຍ ມັນກາຍເວລາ ຕອນນີ້ 2 ທຸ່ມກວ່າແລ້ວ ເນາະ ຂໍໂທດຂໍອະໄພຫຼາຍໆ ຂ້າແຕ່ເວົ້າ ຫຼັບຕາເວົ້າ ບໍ່ເຫັນນາລິກາ. ອ້າວ ພໍດີລະ 2 ທຸ່ມກວ່າແລ້ວ. ເອົາ ກ່າວມາກໍຂໍໃຫ້ຍາດໂຍມ ພະເຈົ້າພະສົງເຮົາ ໄດ້ພົບແຕ່ຄວາມສຸກຄວາມຈະເລີນ ມີອາຍຸ ວັນນະ ສຸຂະ ພະລະ ທະນະສົມບັດ ທະນະສານສົມບັດ ພິພັດທະນະມົງຄົນ ສົມບຸນພູນຜົນໃນສິ່ງທີ່ດີທີ່ງາມສູ່ຜູ້ສູ່ຄົນເທີ້ນ. ສາທຸ.